ພີ່ນ້ອງເຊື່ອດວງວິນຍານທີ່ວ່າຍັງລ່ອງລອຍຢູ່ບໍ່ພີ່ນ້ອງ ທີ່ວ່າຫຼັງຈາກທີ່ເຮົາເສຍຊີວິດໄປແລ້ວເນາະພີ່ນ້ອງເນາະ ແລ້ວກະຍັງດວງວິນຍານຂອງເຮົານີ້ຍັງບໍ່ທັນຮູ້ວ່າເຮົານັ້ນຕາຍ ແຕ່ວ່າຮ່າງກາຍຂອງເຮົາເນາະພີ່ນ້ອງເນາະ ຖືວ່າທາດສີ່ຂັນຫ້າມັນແຕກສະຫຼາຍໄປແລ້ວເນາະ ດິນນ້ຳລົມໄຟ ແຕ່ວ່າຈິດຂອງເຮົານີ້ນະພີ່ນ້ອງ ເຂົ້າມາອາໄສຮ່າງນີ້ບໍ່ໄດ້ ຮ່າງນີ້ບໍ່ໄດ້ແລ້ວ. ພີ່ນ້ອງເຊື່ອບໍ່ວ່າ ຫຼັງຈາກເຮົາຕາຍ 3 ມື້ ເຮົາຍັງບໍ່ທັນຮູ້ວ່າເຮົາຕາຍ ຈົນກວ່າຍາດຕິພີ່ນ້ອງ ຫຼືວ່າພໍ່ແມ່ຄູອາຈານເພິ່ນຈະຈູດທູບບອກວ່າເຮົານີ້ໄດ້ຈາກໄປແລ້ວ ຫຼືວ່າເພິ່ນຊິໃຊ້ການຂໍຂະມານະພີ່ນ້ອງ ເພິ່ນໃຊ້ການຂໍຂະມາ ຫຼືວ່າການຕັດກຳຕັດເວນ ດັ່ງທີ່ເຮົາເຄີຍໄດ້ຍິນ ເຮົາເຄີຍໄດ້ເຫັນມານະພີ່ນ້ອງ. ບ່າວໄຊເຊື່ອເລື່ອງນີ້ເນາະ ແລ້ວກະບ່າວໄຊຊິມາເວົ້າເລື່ອງນ້ອງບິດເນາະພີ່ນ້ອງເນາະ ທີ່ວ່າຢູ່ວົງທົດສະກັນນະພີ່ນ້ອງ ທີ່ວ່າເພິ່ນເກີດອຸບັດຕິເຫດນັ້ນກະຄືໄຟເນາະພີ່ນ້ອງເນາະ ໄຟໄໝ້ຢູ່ທີ່ໂຮງເບຍລາດພ້າວ ຢູ່ທີ່ປະເທດໄທ ຖືວ່າເພິ່ນເປັນໜຶ່ງໃນນັ້ນເນາະ ທີ່ວ່າເສຍຊີວິດເນາະພີ່ນ້ອງເນາະ. ຖືວ່າປັດຈຸບັນນີ້ເນາະ ວັນທີ 15 ພີ່ນ້ອງ ຖືວ່າມີຄົນເສຍຊີວິດຢູ່ເພີ່ມເຂົ້າມາອີກແລ້ວ 33 ຄົນພີ່ນ້ອງ ເພາະວ່າບາງຕອນຊ່ວງແລງໆເນາະ ຊ່ວງແລງໆປະມານ 5 ໂມງແລງ ເລີ່ມ 5 ໂມງແລງນີ້ກໍແມ່ນນ້ອງດິນເນາະ ທີ່ວ່າເປັນນັກດົນຕີ ຫຼືວ່າຢູ່ໃນວົງທົດສະກັນນະພີ່ນ້ອງ ກໍໄດ້ເສຍຊີວິດ ທົນຕໍ່ຄວາມເຈັບປວດບໍ່ໄຫວເນາະພີ່ນ້ອງເນາະ ທົນຕໍ່ຄວາມເຈັບປວດບໍ່ໄຫວ ເພາະວ່າຮ່າງກາຍຂອງເຮົາທີ່ວ່າມັນເຈັບປວດນະ ຖືກໄຟໄໝ້ ຫຼືວ່າໄຟຄອກເນາະພີ່ນ້ອງເນາະ ກໍທົນບໍ່ໄດ້ ທົນບໍ່ໄຫວ ກໍຖືວ່າໄດ້ເສຍຊີວິດໄປ ຖືວ່າເພີງເນາະ ຖືວ່າໂສກນາດຕະກຳອີ່ຫຼີເນາະ ສຳລັບເພີງໄຟໄໝ້ຢູ່ທີ່ປະເທດໄທເນາະ ຢູ່ທີ່ລາດພ້າວເນາະ ຢູ່ທີ່ໂຮງເບຍນະພີ່ນ້ອງ. ຕອນນີ້ບ່າວໄຊຊິມາເວົ້າເລື່ອງວິນຍານເນາະພີ່ນ້ອງເນາະ ວິນຍານຂອງນ້ອງບິດເນາະ ທີ່ວ່າເພິ່ນມາເຂົ້າສິງຮ່າງຂອງລຸ້ນເອື້ອຍເນາະ ຕອນທີ່ວ່າເຂົາກຳລັງເອີ້ນວ່າສວດອະພິທຳນະພີ່ນ້ອງ ໃນມື້ແລກທີ່ວ່າເອົານ້ຳມາລົດສົບວ່າຊັ້ນຊະ ເອົານ້ຳມາລົດສົບ. ຫຼັງຈາກເອົານ້ຳມາລົດສົບຈັ່ງຊັ້ນແລ້ວ ຫຼາຍໆຄົນກໍມາສະແດງຄວາມອາໄລນະພີ່ນ້ອງ ໄຫວ້ອາໄລເນາະ ແກ່ສົບວ່າຊັ້ນຊະ ແກ່ຜູ້ທີ່ວ່າຈາກເຮົາໄປ ກໍຄືບໍ່ວ່າຊິເປັນເຈົ້າຂອງວົງ ຫຼືວ່າເປັນແຟນເພິ່ນ ແລ້ວກະຫຼວງປູ່ ຫຼືວ່າຫຼວງພໍ່ເນາະ ຫຼວງພໍ່ຂອງຜູ້ທີ່ວ່າເປັນພໍ່ຂອງນ້ອງບິດນັ້ນພີ່ນ້ອງ. ແຕ່ວ່າໃນຕອນນັ້ນເນາະ ເຂົາກຳລັງມາຈູດທູບຈູດທຽນເນາະ ບອກ ແລ້ວກະມີຜູ້ຍິງຄົນໜຶ່ງເນາະພີ່ນ້ອງ ດັ່ງທີ່ບ່າວໄຊເອົາຂຶ້ນຫັ້ນນະພີ່ນ້ອງ ຮູບພາບຜູ້ຍິງຜູ້ນີ້ແຫຼະ ທີ່ວ່າເພິ່ນຖືກວິນຍານ ເວົ້າງ່າຍໆຊະ ວິນຍານຂອງນ້ອງບິດມາເຂົ້າສິງຮ່າງເພິ່ນ ແລ້ວກໍເພິ່ນຢາກບອກ ເພິ່ນມາເລົ່ານາທີຕອນກ່ອນທີ່ວ່າເພິ່ນຊິສິ້ນລົມຫາຍໃຈເນາະພີ່ນ້ອງເນາະ ເພິ່ນຊິສິ້ນລົມຫາຍໃຈກໍຄືເພິ່ນກຳລັງຊິອອກມາ ແຕ່ວ່າເພິ່ນລົ້ມເນາະພີ່ນ້ອງເນາະ ລົ້ມແລ້ວກໍອອກໄປບໍ່ໄດ້ວ່າຊັ້ນຊະ ອອກມາບໍ່ໄດ້ພີ່ນ້ອງເອີຍ ເພິ່ນລົ້ມ. ບັດນີ້ກໍມີຄວັນ ລົ້ມຢູ່ຫັ້ນດົນເຕີບ ແຕ່ວ່າລຸກອອກໄປບໍ່ໄດ້ ມີຄວັນມາກົບ ແລ້ວກໍເຮັດໃຫ້ເພິ່ນຫາຍໃຈບໍ່ໄດ້ ຫາຍໃຈບໍ່ໄດ້ ເພິ່ນເວົ້າທັງນ້ຳຕາ ເພິ່ນນີ້ຢາກອອກໄປສຸດໆ ຢາກແລ່ນຕາມເຂົາສຸດໆ ແຕ່ວ່າເຈົ້າຂອງຫັ້ນລົ້ມ ລົ້ມລົງ ແລ້ວກໍໜ້າມືດຕາມົວ ແນມຫຍັງບໍ່ເຫັນ ຍ້ອນວ່າຄວັນໄຟນີ້ມັນມາຄອບເນາະພີ່ນ້ອງເນາະ ມັນມາເຂົ້າໃນປອດ ເຂົ້າໃນດັງເຮົາ ເຮົາຫາຍໃຈເຂົ້າໄປ ເຮັດໃຫ້ຫົວໃຈເຮົາເລີ່ມຊິຢຸດເຕັ້ນແມ່ນບໍ່ລະ ອອກຊີເຈນໃນຮ່າງກາຍກໍບໍ່ມີ. ບັດນີ້ຄືກັນກັບຄົນຕາບອດນັ້ນແຫຼະເນາະ ເພາະວ່າຄວັນ ມັນຄວັນກໍຄວັນມະຫາສານ ເທິງຄວັນ ເທິງໄຟ ເທິງຄວາມຮ້ອນ ມາກົບຮ່າງກາຍເຮົານະ ເຂົ້າຫູເຂົ້າຕາ ສ່ຳກັບຄົນຕາບອດ ມືດແປດດ້ານ. ເມື່ອເຮົາຫຼັບປຶບໄປແລ້ວເນາະ ທາດສີ່ຂັນຫ້າ ຫຼືວ່າຮ່າງກາຍຂອງເຮົາມັນແຕກສະຫຼາຍໄປແລ້ວ ຈິດວິນຍານນັ້ນກໍອອກໄປ ອອກໄປແຕ່ບໍ່ທັນຮູ້ແລ້ວວ່າເຈົ້າຂອງຕາຍ. ບໍ່ທັນຮູ້ວ່າເຈົ້າຂອງຕາຍເນາະ ຄືແບບເຮົາໄປຢູ່ໂລກໃໝ່ ເຮົາກໍບໍ່ຮູ້ວ່າ ເອົ້າ ຕອນນີ້ເຮົາມາຢູ່ໃສ ເຮົາເປັນຈັ່ງໃດ. ແຕ່ສຳລັບບ່າວໄຊຄິດແບບນັ້ນເນາະ ບ່າວໄຊ ເພາະວ່າບ່າວໄຊເຄີຍຮູ້ສຶກຕອນທີ່ວ່າ ສຳລັບບ່າວໄຊເຄີຍເປັນຫັ້ນນະພີ່ນ້ອງ ເຄີຍເປັນເນາະ ວ່າເອີ້ນວ່າຕາຍຄືນວ່າຊັ້ນຊະ. ແຕ່ວ່າບັດນີ້ນ້ອງບິດກໍວ່າ ໝູ່ທີ່ວ່າເຂົາມາຖາມນະ ຖາມວິນຍານຂອງນ້ອງບິດທີ່ວ່າເພິ່ນມາເຂົ້າສິງລຸ້ນເອື້ອຍວ່າ ເປັນຫຍັງຄືບໍ່ອອກມາ ຄືບໍ່ອອກມານຳກັນ ອອກມານຳທັນ ລາວຕັ້ງໃຈຢາກອອກມາ ແຕ່ມັນອອກມາບໍ່ໄດ້ພີ່ນ້ອງ. ມັນອອກມາບໍ່ໄດ້. ນີ້ຄືເລື່ອງຈິງເດ້ນີ້ພີ່ນ້ອງ ຫຼາຍໆຄົນທີ່ວ່າຕິດຕາມຂ່າວກໍຊິຮູ້ເນາະ ວ່າຕອນທີ່ວ່າວິນຍານຂອງນ້ອງວິດມາເຂົ້າສິງນະພີ່ນ້ອງ ມາເຂົ້າສິງລຸ້ນພີ່ນະ ຢາກອອກນຳ ແຕ່ວ່າກໍອອກບໍ່ໄດ້ ເຮົາຫັ້ນລົ້ມ ລົ້ມແລ້ວກໍຢາກລຸກໄປຫັ້ນນະ ຫາຍໃຈກໍຫາຍໃຈບໍ່ໄດ້ ສຸດທ້າຍກໍຖືວ່າສິ້ນໃຈເນາະພີ່ນ້ອງເນາະ ກໍຖືວ່າຈາກໄປໂດຍຄວາມສະຫງົບ ຢູ່ໃນກອງເພີງ ຢູ່ໃນໄຟທີ່ວ່າໄໝ້ລຸກຄອບຮ່າງກາຍຂອງເພິ່ນຢູ່ນັ້ນພີ່ນ້ອງ. ນີ້ຄືເຫດການເນາະພີ່ນ້ອງເນາະ ເລື່ອງວິນຍານມີຈິງເນາະ ຖືວ່າຕອນນີ້ຫຼາຍໆຄົນທີ່ວ່າເພິ່ນຕາຍຢູ່ຫັ້ນເນາະພີ່ນ້ອງ ຫຼືວ່າເພິ່ນຈາກໄປຢູ່ຫັ້ນນະພີ່ນ້ອງ ແນ່ນອນວ່າຕອນນີ້ຍັງບໍ່ທັນຮູ້ເນາະພີ່ນ້ອງເນາະ ຍັງບໍ່ທັນຮູ້ດອກວ່າເຈົ້າຂອງ ບາງຄົນກໍບໍ່ທັນຮູ້ວ່າເຈົ້າຂອງຈາກໄປຫັ້ນນະພີ່ນ້ອງ ບາງຄົນເຂົາຈົນໄດ້ໄປໄຕ້ທູບໄຕ້ທຽນບໍ່ ຫຼືວ່າເຊີນດວງວິນຍານຫຍັງ ເຫັນບໍ່ ຈະມີການເຊີນດວງວິນຍານ ວິນຍານຍັງບໍ່ທັນຈັກເນາະພີ່ນ້ອງ ແຕ່ວ່າຄືຫຼັງທີ່ວິນຍານຂອງນ້ອງວິດມາເຂົ້າສິງນີ້ແຫຼະ ບ່າວໄຊເຊື່ອເນາະ ລາວຢາກມາບອກ ອີກຢ່າງກໍເປັນການທີ່ວ່າເຮົາຈາກກັນໄປໂດຍທີ່ວ່າບໍ່ໄດ້ລ່ຳລາຜູ້ໃດຈັກຄົນຫັ້ນນະ ແຕ່ວ່າມັນກໍມາເກີດເຫດການແບບນີ້ຂຶ້ນເນາະ ແລ້ວກໍຜູ້ທີ່ວ່າຖືກສິງຮ່າງເນາະ ວິນຍານຂອງນ້ອງວິດລາວໄດ້ເວົ້າອອກມາວ່າ ຢາກລູກຊີ້ນ ຢາກລູກຊີ້ນທອດ ຫຼືວ່າຢາກກິນນ້ຳເປັບຊີ ເອົານ້ຳເປັບຊີມາໃຫ້ກິນ ລາວກໍວ່າລາວກໍບໍ່ມັກນ້ຳເປັບຊີນະ ແຕ່ວ່າລາວຫັ້ນຢາກຫັ້ນນະ ລາວຫັ້ນຢາກ ຕອນນີ້ຢາກໄປເບິດທຸກຢ່າງ ກໍຄືມັນເມື່ອຍວ່າຊັ້ນຊະເນາະພີ່ນ້ອງເນາະ ຈິດວິນຍານເມື່ອຍ ບ່າວໄຊເວົ້າມາແລ້ວກໍຮູ້ສຶກຫົດຫູ່ໃຈ ແລ້ວກໍທໍ້ໃຈນຳເຂົາຫຼາຍໆເນາະພີ່ນ້ອງເນາະ ທີ່ວ່າເກີດອຸບັດຕິເຫດແບບນີ້ເນາະ ຫຼາຍໆຄົນກໍຊິບໍ່ຢາກໃຫ້ເກີດຂຶ້ນດອກ ແລ້ວກໍບ່າວໄຊກໍຊິເອົາມາໃຫ້ຟັງເນາະພີ່ນ້ອງເນາະ ຕອນທີ່ວ່າເພິ່ນຖາມເນາະພີ່ນ້ອງເນາະ ເພິ່ນຖາມຕອນທີ່ວິນຍານ ຫຼືວ່າວິນຍານຂອງນ້ອງວິດມາເຂົ້າສິງເນາະພີ່ນ້ອງ ມາເຂົ້າສິງລຸ້ນພີ່ເນາະພີ່ນ້ອງເນາະ ເຮົາມາຟັງນຳກັນພີ່ນ້ອງ ນີ້ຄືຕອນທີ່ວ່າເພິ່ນຖາມເນາະພີ່ນ້ອງເນາະ. ກູຫາຍໃຈໄມ່ອອກ ແລ້ວກູກໍວິ່ງໜີໄມ່ໄດ້. ທຳໄມເຮົາໄມ່ເດີນມາດ້ວຍກັນນະ? ກູຫາຍໃຈໄມ່ອອກ ກູລົ້ມ ກູລົ້ມຕົງນັ້ນເລີຍ. ທຳໄມໄມ່ເດີນມາດ້ວຍກັນ ທີ່ຢູ່ກັບໂຕະອະ? ກູເດີນໄປໄມ່ໄຫວ ກູເດີນໄປໄມ່ໄຫວ. ພີ່ເດີນໄປໄຫນ ຕອນນັ້ນພີ່ເດີນໄປໄຫນ? ກູຫັນຊ້າຍຫັນຂວາ ແລ້ວຄວັນມັນມາໃສ່ໜ້າກູເຕັມເລີຍ. ພີ່ເດີນໄປໄຫນ ພີ່ຈະເດີນໄປໄຫນຕົງນັ້ນນະ ຕອນນັ້ນນະ? ກູຫັນຊ້າຍຫັນຂວາ ໄມ່ເຫັນອະໄລເລີຍ. ຖາມວ່າພີ່ຈະເດີນໄປໄຫນຕອນນັ້ນນະ? ກູຈະຫາທາງອອກ. ໄມ່ໃຊ່ ກ່ອນທີ່ມັນຈະເກີດເຫດອະ ພີ່ຈະເດີນໄປໄຫນ? ກູຈະຫາທາງອອກ. ກຳລັງຈະໄປຫາລູກຄ້າ. ອ່ະ ກິນນ້ຳກ່ອນ. ຢາກກິນເປັບຊີມາກກວ່າ. ນີ້ໄງ ກິນແລ້ວ. ຢາກກິນ